ܪܒܝܬܐ ܣܘܙܢ. ܡܩܪܢ ܠܘܟܘܢ ܡܠܘܐܐ ܕܟܝܡܝܐ ܠܣܕܪܐ ܕܐܝܬܠܢ 12 ܝܘܠܦܢܝܐ. ܓܘ ܐܕܝܘܡ ܐܝܬܠܢ ܝܠܗ ܚܕ ܡܬܡܡܚ ܠܗ ܗܘ ܡܢܕܝ ܕܝܠܗ ܦܝܫܐ ܠܢ ܦܣܘܩܐ ܕܚܡܫܐ ܘܝܠܗ ܬܘܩܦܐ ܚܐܪܐ. ܐܡܪܢ ܩܢܘܢ ܬܘܩܦܐ ܚܐܪܐ ܝܠܗ ܠܐܟܐ، ܐܣܪ ܒܝܢ ܐܝܬܠܝ ܠܐܟܐ، ܒܝܢ delta H، ܬܘܩܦܐ ܚܐܪܐ، ܫܘܚܠܦܐ ܓܘ ܬܘܩܦܐ ܚܐܪܐ ܐܣܪ ܒܝܢ delta H، ܒܝܢ delta S، ܘܕܪܓܐ ܕܚܡܝܡܘܬܐ. ܐܘ ܝܠܗ ܩܢܘܢ ܬܘܩܦܐ ܕܚܐܪܐ. ܐܝܬܠܢ ܚܕ ܣܘܪܓܕܐ، ܐܢ ܐܬܝܢ ܚܙܝܢ، ܐܘ ܣܘܪܓܕܐ ܓܘ ܟܬܒܐ ܝܠܗ 5.2. ܡܘܕܝ ܐܡܪܐ؟ ܡܘܕܝ ܝܠܗ؟ ܐܚܢܝ ܝܕܥܚ delta G ܗܘܐ ܬܪܝ ܟܡܝܘܬܐ، ܝܢ ܗܘܐ ܠܝ ܡܢ ܕܗܘ ܩܕܡ ܝܢ ܓܠܘܙܐ ܝܢ ܣܝܘܡܐ. ܐܝܡܢ ܕܗܘܐ ܓܠܘܙܐ، ܐܝܕܢ ܗܘܐ ܠܝ ܝܬܝܐ. ܐܝܡܢ ܕܗܘܐ ܣܝܘܡܐ ܝܠܗ ܠܐ ܝܬܝܐ. ܕܝܢ ܠܐ ܝܬܝܐ. ܐܝܡܢ ܦܠܛ ܣܝܘܡܐ ܘܐܝܡܢ ܦܠܛ ܓܠܘܙܐ ܠܦܘܬ ܕܐܝܐ ܬܘܩܠܬܐ ܐܬܝܢ ܫܩܠܚ ܠܗ delta H ܐܝܬܠܝ ܠܐܟܐ ܘdelta S ܘܐܝܬܠܢ delta G ܝܠܗ ܦܠܛܬܐ ܡܢ delta H ܓܠܘܙܐ T delta S. ܐܕܫ ܕܦܘܥܠܐ ܡܘܕܝ ܗܘܐ ܠܢ؟ ܐܝܡܢ ܝܬܟܠ ܥܠ ܕܪܓܐ ܕܚܡܝܡܘܬܐ ܘܐܝܡܢ ܠܐ ܝܬܟܠ ܥܠ ܕܪܓܐ ܕܚܡܝܡܘܬܐ. ܐܝܡܢ ܕܗܘܐ ܠܝ delta H ܐܝܬܠܢ ܐܩܡܝܬܐ. ܐܝܡܢ ܕܗܘܐ ܠܢ ܛܪܕܢܐ ܕܚܡܝܡܘܬܐ، ܝܥܢܝ delta H ܝܠܗ ܓܠܘܙܐ. ܛܪܕܢܐ ܕܚܡܝܡܘܬܐ ܡܥܢܝܐ ܕܝܗ ܡܘܕܝ ܝܠܗ؟ ܝܠܗ ܓܠܘܙܐ، ܛܪܕܢܐ ܠܚܡܝܡܘܬܐ. ܘdelta S ܕܝܗ ܗܘ ܡܪܐ ܚܒܝܚܘܬܐ ܥܠܝܬܐ، ܝܥܢܝ delta S ܕܝܗ ܗܘܐ ܠܢ ܣܝܘܡܐ. Delta G ܕܝܗ دائما ܦܠܛ ܠܢ ܡܘܕܝ؟ Delta G ܦܠܛ ܠܝ ܓܠܘܙܐ. ܐܝܕܢ ܠܐܟܐ ܗܘܐ ܠܝ ܝܬܝܐ ܐܡܝܢܐܝܬ. ܝܬܝܐ ܐܡܝܢܐܝܬ ܡܥܢܝܐ ܕܝܗ ܠܐ ܝܬܟܠ ܥܠ ܕܐܢܝ، ܥܠ ܕܪܓܐ ܕܚܡܝܡܘܬܐ. ܠܐ ܝܬܟܠ ܥܠ ܕܪܓܐ ܕܚܡܝܡܘܬܐ. ܕܐܢ ܓܘ ܕܐܢܝ ܟܢܘܬ̈ܐ ܠܐ ܝܬܟܠ ܐܠܢܝ ܥܠ ܕܪܓܐ ܕܚܡܝܡܘܬܐ. ܐܝܡܢ ܕܗܘܐ ܠܝ ܐܘ ܬܪܝ ܐܝܬܠܢ ܫܩܠ ܠܢ ܦܘܥܠܐ ܕܗܘ delta H ܕܝܗ ܣܝܘܡܬܐ، delta H ܣܝܘܡܬܐ، delta H ܠܐܟܐ ܝܠܗ ܓܠܘܙܐ، ܝܥܢܝ ܝܠܗ ܡܝܨܢܐ ܕܚܡܝܡܘܬܐ. ܘܫܩܠ ܠܝ ܐܢܐ entropy ܕܝܗ ܝܠܗ ܓܠܘܙܐ. ܗܘܐ ܠܝ ܒܘܫ ܡܛܟܣܐ، ܠܐ ܚܒܝܚܐ، ܕܝܠܢ ܠܐ ܚܒܝܚܐ، ܦܘܥܠܐ ܐܙܠ ܠܐ ܚܒܝܚܘܬܐ ܒܘܫ ܒܘܫ ܐܬܝ ܕܩܬܬܐ ܩܘܪܒܐ ܕܚܕܕܐ. Delta G ܒܥܝܢ ܝܢ ܠܐ ܒܥܝܢ؟ ܬܘܩܦܐ ܚܐܪܐ ܦܠܛ ܠܝ ܣܝܘܡܐ. ܦܠܛ ܠܝ ܐܝܬܠܢ ܠܐܟܐ ܣܝܘܡܐ. ܕܝܠܢ ܦܠܛ ܡܐܝܟܐ ܐܬܝܬܐ؟ ܡܢ ܕܐܝܐ. ܕܝܠܢ ܡܢ ܕܐܝܐ. ܐܝܐ ܣܝܘܡܬܐ، delta S ܓܠܘܙܬܐ، ܓܠܘܙܬܐ ܒܘܬ ܓܠܘܙܐ ܦܠܛ ܠܝ ܐܘܐ ܟܡܝܘܬܐ ܟܠܗ ܣܝܘܡܬܐ. ܐܝܕܢ ܠܐܟܐ ܦܘܥܠܐ ܗܘܐ ܠܝ ܠܐ ܝܬܝܐ ܐܡܝܢܐܝܬ. ܐܡܝܢܐܝܬ ܣܝܘܡܐ ܗܘܐ ܠܢ. ܠܐ ܝܬܝܐ، ܝܥܢܝ ܠܐܟܐ ܠܐ ܫܩܠܢ ܕܪܓܐ ܕܚܡܝܡܘܬܐ، ܕܪܓܐ ܕܚܡܝܡܘܬܐ ܟܘܦܬܐ ܪܡܢ ܬܡܝܐ، ܠܝܬ ܠܗ علاقة. ܐܝܐ ܗܕܟܐ ܗܘܐ ܠܝ ܦܠܛ ܠܝ delta G ܬܘܩܦܐ ܚܐܪܐ، ܝܥܢܝ ܦܘܥܠܐ ܗܘܐ ܠܢ ܠܐ ܝܬܝܐ ܓܘ ܟܠܗ ܕܪܓܐ ܕܚܡܝܡܘܬܐ. ܗܡ ܐܟܐ، ܐܝܕܢ ܠܐܟܐ ܠܐ ܬܟܠܐ ܥܠ T، ܝܥܢܝ ܗܘܐ ܠܐ ܝܬܝܐ ܓܘ ܟܠܗ ܕܪܓܐ ܕܚܡܝܡܘܬܐ. ܐܢ ܫܩܠ ܠܝ ܓܠܘܙܐ ܘܐܢ ܫܩܠ ܠܝ ܣܝܘܡܐ، ܬܪܘܝ، ܐܢ ܫܩܠ ܠܝ ܣܝܘܡܐ ܘܐܢ ܫܩܠ ܠܝ ܓܠܘܙܐ، ܠܐ ܬܗܘܐ ܠܢ ܐܟܐ ܝܬܝܐ. ܗܕܝܐ ܐܬܝܢ ܚܙܝܢ ܐܝܡܢ ܕܗܘܐ ܠܢ ܠܐܟܐ ܡܘܕܝ ܐܝܬܠܝ؟ Delta H ܓܠܘܙܐ. ܘܡܢܗ ܕܝܗ delta S ܗܡ ܗܘ ܫܩܠܢ ܓܠܘܙܐ. ܕܝܢ ܬܪܘܝ ܗܘܐ ܠܢ ܓܠܘܙܐ. ܠܐܟܐ delta G ܦܐܫ ܠܝ ܓܠܘܙܐ، ܝܥܢܝ ܬܗܘܐ ܠܢ ܦܘܥܠܐ ܝܬܝܐ، ܐܟܐ ܦܘܥܠܐ ܡܘ ܗܘܐ ܠܝ؟ ܝܬܝܐ. ܐܝܡܢ ܕܗܘܐ ܠܝ ܓܠܘܙܐ ܦܘܥܠܐ ܝܠܗ ܝܬܝܐ. ܡܥܢܝܐ ܐܝܬܠܢ ܐܝܡܢ ܓܘ ܕܪܓܐ ܕܚܡܝܡܘܬܐ ܟܘܦܬܐ. ܝܥܢܝ ܠܐܟܐ delta G ܬܟܠܐ ܥܠ T، ܕܪܓܐ ܕܚܡܝܡܘܬܐ. ܠܐ ܟܠܗ ܕܪܓܐ ܕܚܡܝܡܘܬܐ ܦܐܫ ܝܬܝܐ، ܠܐ. ܒܣ ܓܘ ܕܪܓܐ ܕܚܡܝܡܘܬܐ ܡܘܕܝ ܗܘܐ ܠܢ؟ ܟܘܦܬܐ. ܕܝܠܢ ܕܪܓܐ ܕܚܡܝܡܘܬܐ ܟܘܦܬܐ ܕܠܬܐ G ܦܠܛܐ ܣܝܘܡܬܐ. ܐܢ ܫܩܠ ܠܝ ܕܪܓܐ ܕܚܡܝܡܘܬܐ ܥܠܝܐ، ܕܠܬܐ G ܦܝܫ ܠܝ ܣܝܘܡ، ܝܐ ܠܐܟܐ ܣܝܘܡܐ ܘܗܘܐ ܠܝ ܠܐ ܝܬܝܐ. ܡܘ ܗܘܐ ܠܢܝ؟ ܠܐ ܝܬܝܐ ܠܐܟܐ، ܠܐ ܝܬܝܐ ܠܐܟܐ. ܐܬܝܢ ܚܙܝܢ ܐܢ ܐܢܐ ܫܩܠ ܠܝ ܕܐܪܒܥܐ ܠܐܟܐ، ܡܘܕܝ ܫܩܠܢ؟ ܫܩܠܢ ܠܐܟܐ ܕܠܬܐ H ܣܝܘܡܬܐ. ܘܗܡ ܐܝܐ ܝܠܗ ܣܝܘܡܬܐ. ܐܢܐ ܒܣ ܡܢ ܦܠܘܛܐ ܕܠܬܐ G ܐܝܡܢ ܦܠܛ ܠܝ ܓܠܘܙܐ، ܝܥܢܝ ܐܝܡܢ ܗܘܐ ܠܝ ܦܘܥܠܐ ܝܬܝܐ. ܐܝܡܢ ܗܘܐ ܠܝ ܦܘܥܠܐ ܝܬܝܐ ܠܐܟܐ؟ ܓܘ ܕܪܓܐ ܕܚܡܝܡܘܬܐ ܥܠܝܬܐ. ܓܘ ܕܪܓܐ ܕܚܡܝܡܘܬܐ ܥܠܝܬܐ. ܝܥܢܝ ܬܟܠ ܥܠ ܕܪܓܐ ܕܚܡܝܡܘܬܐ. ܓܘ ܕܪܓܐ ܕܚܡܝܡܘܬܐ ܥܠܝܬܐ، ܕܠܬܐ G ܡܘ ܗܘܐ ܠܢ ܠܐܟܐ؟ ܝܬܝܐ. ܕܠܬܐ G ܦܠܛܐ ܠܝ ܓܠܘܙܬܐ ܘܦܠܛ ܠܝ ܦܘܥܠܐ ܝܬܝܐ. ܕܝܠܢ ܐܢ ܫܩܠ ܠܝ ܕܪܓܐ ܕܚܡܝܡܘܬܐ ܟܘܦܬܐ، ܦܠܛ ܠܝ ܦܘܥܠܐ ܠܐ ܝܬܝܐ. ܐܝܕܢ ܕܝܠܢ ܐܘ ܣܘܪܓܕܐ ܐܝܬܠܢ ܓܘ ܟܬܒܐ. ܐܝܬܠܢ ܠܐܚܢܝ ܓܘ ܟܬܒܐ. ܐܬܝܢ ܚܙܝܢ ܐܢܐ ܠܐܟܐ ܚܕ ܛܘܦܣܐ ܐܝܬܠܝ ܓܘ ܟܬܒܐ، ܝܠܗ ܛܘܦܣܐ ܕ5 5. ܡܘܕܝ ܡܕܝ ܓܘܗ؟ ܓܘ ܦܘܥܠܐ ܐܝܬܠܢ ܠܐܟܐ NH4Cl ܛܡܝܡܐ، ܦܠܛ ܠܝ ܠܐܟܐ NH3 ܝܬܪ Cl، HCl، ܦܚܠܬܐ HCl. ܗܘܠܐ ܡܪ ܠܝ ܓܒ ܕܪܓܐ ܐܝܬܠܢ ܠܐܟܐ 298 كلفن. 298 كلفن. ܗܘ ܡܪܝ ܐܢ ܕܠܬܐ H not ܐܝܬܠܝ ܠܐܟܐ ܡܘܫܚܐ ܝܠܗ 176 كيلو جول لكل مول. ܘܐܝܬܠܢ ܕܠܬܐ S ܝܫܘܐ ܐܠܝ ܠܐܟܐ 0.285، ܐܝܬܠܢ ܠܐܟܐ كيلو جول لكل مول. ܕܝܢ ܐܢܐ ܐܝܬܠܝ. ܐܚܢܝ ܡܪܐ ܚܫܒܢ ܕܠܬܐ G ܕܦܘܥܠܐ ܟܡܐ ܝܠܗ؟ ܚܫܒܢ ܕܠܬܐ G ܕܦܘܥܠܐ. ܐܝܕܢ ܐܢܐ ܐܝܬܠܝ T ܟܡܐ ܝܠܗ؟ 298 كلفن. ܘܐܝܬܠܢ ܕܠܬܐ H not ܕܝܗ ܟܡܐ ܝܠܗ؟ 176 كيلو جول لكل مول. ܘܐܝܬܠܢ ܠܐܟܐ ܐܢ ܐܬܝܢ ܚܙܝܢ ܐܝܬܠܝ ܐܢܐ ܡܘܕܝ؟ ܕܠܬܐ S ܝܠܗ ܟܡܐ ܝܠܗ؟ ܐܬܝܢ ܚܙܝܢ 0.285 كيلو جول لكل مول. كيلو جول لكل مول ܐܝܬܠܝ ܠܐܟܐ. ܕܝܠܢ كيلو جول لكل مول ܗܘܐ ܠܝ ܠܐܟܐ. ܐܬܝܢ ܕܐܟܝ ܫܪܝܢ. ܐܢܐ ܝܕܥܢ ܕܠܬܐ S، ܕܠܬܐ G ܫܘܐ ܕܠܬܐ H ܒܨܪ ܕܠܬܐ S، ܐܘܐ ܝܠܗ قانون. ܐܝܬܠܢ ܟܠܗ ܕܠܬܐ G ܟܡܐ ܝܠܗ، ܕܠܬܐ H ܟܡܐ ܝܠܗ؟ ܣܝܘܡܐ 176. ܒܨܪ T ܟܡܐ ܝܠܗ؟ 298، ܡܚܝܬܐ ܝܠܗ ܒܟܡܐ؟ ܐܝܬܠܢ ܠܐܟܐ 0.285. ܕܝܠܗ 0.285 ܗܘܐ ܠܝ ܠܐܟܐ. ܐܬܝܢ ܚܙܝܢ ܦܠܛ ܠܝ ܐܝܬܠܢ ܠܐܟܐ ܕܠܬܐ H، ܕܠܬܐ G ܡܪܢ ܣܝܘܡܐ 91 كيلو جول لكل مول ܐܝܬܠܝ ܠܐܟܐ. لكل مول ܗܘܐ ܠܝ ܠܐܟܐ ܝܠܗ ܕܠܬܐ H ܗܘܐ ܠܢ ܠܐܟܐ كيلو جول لكل مول ܗܘܐ ܠܝ ܝܠܗ ܕܠܬܐ H. ܐܝܕܢ ܐܢ ܐܬܝܢ ܚܙܝܢ، ܐܝܕܢ ܕܠܬܐ G ܦܠܛ ܠܗ ܣܝܘܡܬܐ. ܐܝܕܢ ܦܘܥܠܐ ܡܘܕܝ ܝܠܗ؟ ܠܐ ܝܬܝܐ. ܕܝܠܢ ܓܘ ܕܐܝܐ ܕܪܓܐ ܕܚܡܝܡܘܬܐ ܠܐ ܝܬܝܐ ܗܘܐ ܠܝ، ܓܘ ܕܐܝܐ ܕܪܓܐ ܕܚܡܝܡܘܬܐ ܠܐ ܝܬܝܐ. ܐܝܕܢ ܕܝܠܢ ܠܐܟܐ ܡܢ ܐܕܫ̈ܐ ܕܐܢܐ ܦܘܥܠܐ ܕܐܝܬܠܝ ܐܢܐ ܠܐܟܐ ܓܘ ܬܘܩܦܐ ܐܚܪܐ. ܐܬܚ ܚܙܚ ܗܕܝܐ ܐܝܬܠܢ ܫܘܐܠܐ ܐܚܪܢܐ ܓܘ ܟܬܒܐ. ܐܢ ܡܦܠܛܝܬܘܢ ܠܗ ܐܚܬܘܢ ܫܪܝܬܘܢ ܠܗ ܓܘ ܕܝܗ. ܐܕܫܐ ܦܪܝܫܐ ܡܢ ܫܘܐܠܐ ܓܘ ܟܬܒܐ. ܐܕܫܐ ܦܪܝܫܐ ܡܢ ܫܘܐܠܐ ܐܝܬܠܢ ܠܐܟܐ ܓܘ ܟܬܒܐ. ܗܕܝܐ ܐܬܚ ܚܙܚ ܐܝܬܠܢ ܦܣܘܩܐ ܕܐܫܬܐ ܘܝܠܗ ܣܘܪܗܒܐ ܕܦܘܥܠܐ. ܡܘܕܝ ܝܠܗ؟ ܝܠܗ ܣܘܪܗܒܐ ܕܦܘܥܠܐ. ܣܘܪܗܒܐ ܕܦܘܥܠܐ ܩܡ ܫܪܢ ܐܢܐ ܫܪܝܬܐ ܕܩܢܘܢܐ ܕܝܗ، ܐܝܬܠܢ ܩܢܘܢܐ ܓܘ ܕܝܗ، ܐܝܬܠܢ ܚܕܟܡܐ تعاريف، ܐܚܢܝ ܝܕܥ ܠܢ إنه ܐܝܬܠܢ دائما ܚܕܟܡܐ تعاريف، ܡܫܪܚ ܒܐܢܝ تعاريف، ܕܥܒܕܚ ܠܗ، ܫܪܚ ܠܗ، ܕܝܢ ܕܥܒܕܚ ܠܗ ܚܕܟܡܐ تعاريف ܘܫܪܚ ܠܗ ܠܐܟܐ. إذن ܐܝܬܠܢ ܦܣܘܩܐ ܕܠܐܟܐ ܕܝܢ ܝܠܗ ܦܣܘܩܐ ܕܫܒܥܐ. ܕܐܫܬܐ ܡܢ ܦܚܠܬܐ؟ ܐܫܬܐ. ܣܗܡܐ ܩܕܡܝܐ. ܐܝܬܠܢ ܡܘܕܝ؟ ܥܡܠܝܬܐ ܕܦܘܥܠܐ. ܥܡܠܝܬܐ ܕܦܘܥܠܐ. ܕܐܟܝ ܒܪܝܐ ܝܢܐ ܦܘܥܠ̈ܐ؟ ܣܘܪܗܒܐ ܕܝܗܝ ܟܠܝܗܝ ܕܡܝ ܠܚܕܕܐ ܝܢ ܠܐ؟ ܘܩܕܡܝܐ تعريف ܐܝܬܠܢ ܠܐܟܐ ܝܠܗ، ܐܝܬܠܢ ܠܐܟܐ ܡܢܝܘܬܐ ܕܦܘܥܠܐ. ܩܡ ܕܐܬܚ ܠܡܢܝܘܬܐ ܕܦܘܥܠܐ ܐܝܬܠܢ ܟܠܗ ܦܘܥܠܐ ܠܐ ܕܡܝ ܠܚܕܕܐ. ܐܢ ܐܬܝܢ ܚܙܝܢ ܐܢܐ ܒܢܙܠ ܣܘܪܗܒܐ ܕܝܗ ܚܕ ܪܫܐ ܒܢܙܠ ܚܕ ܚܡܝܡܘܬܐ ܙܘܕܐ ܝܠܗ ܘܚܠܢܝ. ܐܠܐ ܢܘܛܐ ܠܐ، ܒܥܝܐ ܠܗ ܚܕ ܠܗܛܐ، ܕܪܝܢ ܐܢܐ ܢܘܛܐ ܓܘ ܨܘܒܐ، ܕܪܝܢ ܚܕ ܠܗܛܐ ܗܠ ܗܝܓܗ ܝܫܪܐ. ܝܥܢܝ ܣܘܪܗܒܐ ܕܦܘܥܠܐ ܕܢܘܛܐ ܠܐ ܕܡܝ ܠܣܘܪܗܒܐ ܕܦܘܥܠܐ ܕܒܢܙܠ. ܐܘܐ أقل شي ܐܝܬܠܝ ܠܐܟܐ ܐܢܐ ܓܘ ܕܐܢܝ. ܕܝܠܢ أقل شي ܐܝܬܠܢ ܐܝܐ ܣܘܪܗܒܐ ܕܦܘܥܠܐ ܟܠܝܗܝ ܠܐ ܕܡܝ ܠܚܕܕܐ. إذن ܓܕܫ ܦܘܥܠܐ ܒܣܘܪܗܒܐ ܒܡܨܥܬ ܐܝܬܠܢ ܦܪܝܫܐ ܡܢ ܣܘܪܗܒܐ، ܡܨܥܬ ܦܪܝܫܐ ܡܢ ܣܘܪܗܒܐ. ܡܢ ܣܘܪܗܒܐ. ܚܕܟܡܐ ܗܘܝ ܩܠܘܠܐ، ܗܘܝ ܡܣܘܪܗܒܐ، ܘܚܕܟܡܐ ܗܘܝ، ܡܘܕܝ ܗܘܝ ܠܢ؟ ܢܝܚܐ. ܡܚܡܪܝ ܐܢܐ ܢܘܛܐ ܘܒܢܙܠ، ܚܙܝܢ ܣܘܪܗܒܐ ܕܝܗܝ ܠܐ ܕܡܝ ܠܚܕܕܐ. إذن ܐܝܬ ܠܝ ܣܘܪܗܒܐ ܕܦܘܥܠܐ ܥܠ ܬܪܝܢ ܡܢܕܝܢ̈ܐ. إذن ܠܐܟܐ ܗܘ ܩܕܡܝܐ ܝܠܗ ܡܙܠܐ ܕܫܩܠ ܠܗ، ܡܙܠܐ ܕܓܕܫ. ܐܝܬܠܢ لكل ܡܙܠܐ ܕܬܘܩܦܐ، ܡܙܠܐ ܕܬܘܩܦܐ تابع ܠܗ ܕܡܘܕܝ ܐܝܬܠܢ ܠܐܟܐ؟ ܕܦܘܥܠܐ. ܐܝܢܝ ܡܙܠܐ ܫܩܠ ܬܘܩܦܐ؟ ܠܐ ܕܡܝ ܟܠܗ ܠܚܕܕܐ، إذن ܚܕ ܬܘܩܦܐ ܡܙܠܐ ܕܝܗ. ܐܝܬܠܢ ܠܐܟܐ ܫܘܚܠܦܐ ܥܒܪܐ ܝܢ ܓܕܫ لكل ܡܢܬܐ ܡܢ ܗܘܠܐ ܦܥܠܢܐ. ܡܘ ܫܘܚܠܦܐ ܥܒܪܐ ܐܠܗ؟ إذن ܟܠ ܦܘܥܠܐ ܐܝܬܠܗ ܣܘܪܗܒܐ ܦܪܝܫܐ ܬܟܠܐ ܥܠ ܕܐܢܝ ܬܪܝ ܡܢܕܝܢ̈ܐ. ܡܙܠܐ ܕܬܘܩܦܐ ܐܝܬܠܝ ܠܐܟܐ تابع ܠܗ، ܘܫܘܚܠܦܐ ܥܒܪܐ ܥܠ ܟܠ ܡܢܬܐ ܕܐܝܬܠܝ ܐܢܐ ܠܐܟܐ. ܐܝܬܠܢ تعاريف، ܐܝܬܠܝ ܠܐܟܐ ܐܚܪܢܐ تعريف ܡܘܕܝ؟ ܫܘܝܠܐ ܕܦܘܥܠܐ، ܕܦܘܥܠܐ ܝܢ ܦܐܫ ܩܪܝܐ ܠܢ ܠܐܟܐ ܡܢܝܘܬܐ ܕܦܘܥܠܐ. ܝܠܗ ܠܐܟܐ ܫܫܠܬܐ، ܡܢܝܘܬܐ ܕܦܘܥܠܐ ܕܐܬܚ ܫܩܠܚ ܠܗ ܫܫܠܬܐ ܡܢ ܦܣܘܥܝܬ̈ܐ. ܡܢ ܦܣܘܥܝܬ̈ܐ. ܫܫܠܬܐ ܡܢ ܦܣܘܥܝܬ̈ܐ ܕܓܕܫ، ܓܕܫ ܠܗ ܦܘܥܠܐ ܠܦܘܬ ܕܝܗ، ܡܘܕܝ ܐܝܬܠܢ؟ ܕܝܗ ܦܘܥܠܐ ܟܝܡܝܝܐ. ܐܝܢܝ ܡܢ، ܐܝܢܝ ܐܘܪܚܐ ܕܐܙܠ؟ ܐܝܬܠܗ ܬܪܝ ܐܘܪ̈ܚܐ ܚܕܟܡܐ ܦܘܥܠܐ. ܚܕܟܡܐ ܒܐܝ ܐܘܪܚܐ ܕܐܙܠ ܝܢ ܒܐܝ ܐܘܪܚܐ، ܐܘܪܚܐ ܕܗܘܝܐ ܠܢ ܒܣܘܪܗܒܬܐ، ܚܕ ܐܘܪܚܐ ܗܘܝܐ ܠܝ ܐܝܬܠܢ ܢܝܚܬܐ. ܠܐ ܝܠܗ؟ ܐܢܐ ܐܝܬܠܢ ܬܪܝ ܐܘܪ̈ܚܬܐ، ܬܪܘܝ ܗܘܝ ܡܣܘܪܗܘܝܐ، ܬܪܘܝ ܗܘܝ ܢܝܚܬܐ، ܒܣ ܐܝܬܠܢ ܡܙܠܐ. ܝܥܢܝ ܫܫܠܬܐ ܦܥܠ ܚܕ ܬܪܝ ܦܣܥܝ̈ܬܐ ܒܪ، ܚܕ ܬܠܬܐ ܦܣܥܝ̈ܬܐ ܒܪ ܐܘܪܚܐ ܕܝܗ. ܠܐ ܝܠܗ؟ ܐܘܪܚܐ ܕܝܗ. ܐܝܬܠܢ ܐܚܪܢܐ تعريف ܠܐܟܐ ܗܘܠܐ ܡܨܥܝܐ. ܝܠܗ ܗܘܠܐ ܕܡܚܘܐ ܓܘ ܚܕܟܡܐ ܦܣܥܝ̈ܬܐ ܕܦܘܥܠܐ، ܐܠܐ ܠܐ ܡܚܘܐ ܠܝܬ، ܝܥܢܝ ܠܝܬ ܓܢܓܘ ܬܘܩܠܬܐ ܫܘܠܡܝܬܐ. ܐܝ ܡܬܢܐ ܠܒܠܝ، ܓܘ ܬܘܩܠܬܐ ܫܘܠܡܝܬܐ ܠܐ ܗܘܐ ܦܐܫ ܓܕܡ، ܦܐܫ ܓܕܝܡܐ ܠܐܟܐ. ܗܕܝܐ ܐܬܝܢ ܚܙܝܢ ܡܘܕܝ ܝܠܗ ܐܝܬܠܝ ܠܐܟܐ، ܡܘܕܝ ܝܠܗ ܐܝܬܠܝ ܠܐܟܐ ܬܐܘܪܝܐ ܦܫܩܬܐ ܕܦܘܥܠܐ. ܬܐ ܡܘܕܝ ܒܪܐ ܦܘܥܠܐ، ܡܘܕܝ ܐܝܬܠܢ ܕܒܪܐ ܦܘܥܠܐ. ܐܬܝܢ ܚܙܝܢ ܡܘܕܝ ܐܝܬܠܢ ܩܕ ܒܪܐ ܐܝܬܠܝ ܠܐܟܐ ܦܘܥܠܐ، ܬܐܘܪܝܐ ܕܦܫܩܝ ܒܪܝܬܐ ܕܦܘܥܠܐ. ܬܐܘܪܝܐ ܐܝܬܠܢ ܠܐܟܐ. ܦܫܩܬܐ ܒܪܝܬܐ ܕܦܘܥܠܐ. ܐܝܢܝ ܐܝܬܠܝ ܠܐܟܐ ܩܡܝܬ، ܐܝ ܚܕ ܬܐܘܪܝܐ ܝܠܗ ܬܐܘܪܝܐ ܕܐܢܝ ܕܟܫܦܝܬܐ. ܬܐܘܪܝܐ ܕܟܫܦܝܬܐ. ܬܐܘܪܝܐ ܕܟܫܦܝܬܐ ܐܬܝܢ ܚܙܝܢ ܡܘܕܝ ܝܠܗ ܒܐܡܪܐ ܐܠܝ ܬܐܘܪܝܐ ܕܟܫܦܝܬܐ. ܬܐܘܪܝܐ ܕܟܫܦܝܬܐ ܡܘܕܝ ܐܝܬܠܢ؟ ܝܠܗ ܟܢܘܫܬܐ ܡܢ ܬܚܫܒܝܬܐ. ܝܠܗ ܟܢܘܫܬܐ ܡܢ ܬܚܫܒܝܬܐ. ܡܢ ܬܚܫܒܝܬܐ ܕܝܠܢܝܐ ܒܕ ܡܘܕܝ ܐܝܬܠܢ؟ ܒܟܫܦܝܬܐ. ܒܟܫܦܬܐ. ܒܟܫܦܝܬܐ ܘܦܘܥܠܐ. ܒܟܫܦܝܬܐ ܘܦܘܥܠܐ. ܕܝܠܢ ܕܝܠܢܝܐ ܐܝܬܠܢ ܒܟܫܦܝܬܐ ܘܦܘܥܠܐ. ܗܕܝܐ ܐܬܝܢ ܚܙܝܢ. ܠܒܪܝܬܐ ܕܦܘܥܠܐ ܐܝܬܠܢ ܠܐܟܐ ܐܝܬܘܬܐ ܕܬܪܝ ܡܘܕܝ؟ ܥܒܘܕ̈ܐ. ܐܬܝܢ ܚܙܝܢ ܡܘܕܝ ܐܢܝ ܬܪܝ ܥܒܘܕ̈ܐ. ܩܕܡܝܐ ܐܝܬܠܢ ܠܐܟܐ ܓܘ ܚܕ ܨܘܒܐ ܗܘܐ ܠܝ ܠܚܝܡܐ. ܬܪܝ ܗܘܐ ܠܢ ܬܘܩܦܐ ܡܠܝܢܬܐ. ܐܢܐ ܟܠ ܦܘܥܠܐ ܗܘܐ ܠܝ، ܓܪܓ ܕܗܘܐ ܠܢ ܬܪܝܢ ܡܢܕܝܢ̈ܐ ܕܒܪܐ ܗܘ ܦܘܥܠܐ. ܐܢ ܠܐ ܗܘܐ ܠܝ ܐܢܐ ܬܪܝܢ ܡܢܕܝܢ̈ܐ، ܠܐ ܒܪܐ ܐܠܢ ܦܘܥܠܐ. ܐܬܝܢ ܚܙܝܢ ܐܘܐ ܐܝܬܠܝ ܠܐܟܐ، ܐܘܐ ܪܘܫܡܐ. ܐܘܐ ܪܘܫܡܐ ܡܚܘܝܐ ܐܠܝ ܐܢܐ ܬܪܝܢ ܥܒܘܕ̈ܐ ܓܪܓ ܗܘܐ ܠܝ. ܓܪܓ ܕܗܘܐ ܠܝ ܨܘܒܐ ܠܚܝܡܐ، ܐܝ ܚܕ، ܘܬܪܝ ܗܘܐ ܠܢ ܬܘܩܦܐ ܡܠܝܢܬܐ. ܬܪܝ ܡܘ ܗܘܐ ܠܝ؟ ܬܘܩܦܐ ܡܠܝܢܬܐ. ܐܬܝܢ ܚܙܝܢ ܕܐܠܦ، ܐܝ ܐܠܦ ܝܠܗ. إنه ܐܢܐ ܐܝܬܠܝ ܠܐܟܐ ܐܢܐ ܬܪܝܢ ܕܩܬܬ̈ܐ، ܩܝܬܝ ܒܝܚܕܕܐ ܐܝܬܠܢ ܬܪܝ ܡܝܠܢ̈ܐ ܘܬܪܝ ܙܥܘܪ̈ܐ ܫܥܘܬܐ ܕܓܘܢܐ. إذن ܠܐܟܐ ܐܝܬܠܢ ܬܘܩܦܐ ܡܠܝܢܐ ܝܠܗ ܘܨܘܒܐ ܠܚܝܡܐ. ܐܙܪܐ ܒܙܪܐ ܡܩܝܬܐ ܫܥܘܬܐ ܒܫܥܘܬܐ ܘܡܝܠܢܬܐ ܒܡܝܠܢܬܐ. إذن ܦܠܛܝܢ ܡܝܠܢ̈ܐ ܒܓܢܝܗܝ ܘܐܢ ܫܥܘܬܐ ܕܓܘܢܐ ܐܣܪܝ ܒܚܕܕܐ. ܕܝܠܢ AB ܒAB. إذن ܒܪܐ ܦܘܥܠܐ ܦܝܫܐ ܠܝ A2 ܘB2. إذن ܠܐܟܐ ܐܘܐ ܒܪܐ ܠܗ ܐܠܢ ܠܐܟܐ ܦܘܥܠܐ. ܬܐ ܡܘܕܝ ܒܪܐ ܠܗ ܦܘܥܠܐ؟ ܨܘܒܐ ܠܚܝܡܐ ܘܬܘܩܦܐ ܡܠܝܢܬܐ. ܐܘ ܬܪܝܢ، ܐܬܝܢ ܚܙܝܢ ܬܘܩܦܐ ܡܠܝܢܬܐ ܩܬܠܗ ܒܚܕܕܐ. ܬܘܩܦܐ ܡܠܝܢܬܐ ܩܬܠܗ. ܒܣ ܐܬܝܢ ܚܙܝܢ ܨܘܒܐ ܕܐܝ ܫܥܘܬܐ، ܓܘܬܐ ܫܥܘܬܐ، ܫܥܘܬܐ ܕܓܘܢܐ، ܝܠܗ ܐܝܬܠܢ ܠܐܟܐ ܐܝ ܠܐ ܝܠܗ ܨܘܒܝܐ ܠܚܝܡܐ. إذن ܕܥܪܝ ܡܐܟ ܕܝܠܗ ܩܕܡܝܐ. ܕܥܪܝ ܡܐܟ ܕܝܠܗ ܩܕܡܝܐ ܐܝܬܠܝ ܠܐܟܐ. ܕܓܡܠ ܟܫܦܝܬܐ ܗܘܐ ܠܝ ܠܐ ܥܒܘܕܐ. ܟܫܦܝܬܐ ܗܡ ܝܠܗ ܟܫܦܬܐ ܠܐ ܥܒܘܕܬܐ، ܗܡ ܝܠܗ ܟܫܦܬܐ ܠܐ ܥܒܘܕܬܐ. ܬܐ ܡܘܕܝ ܟܫܦܬܐ ܠܐ ܥܒܘܕܬܐ؟ ܠܐ ܝܠܗ ܡܠܝܢܬܐ. ܕܥܪܝ ܚܕ ܒܐܚܪܢܐ، ܕܒܝܬ ܘܕܓܡܠ ܕܥܪܝ ܡܐܟ ܕܝܠܗ ܩܕܡܝܐ، ܐܢ ܗܘ ܠܗ ܦܥܠܢܐ ܗܠ ܕܥܪܝ ܡܐܟ ܕܝܠܗ ܩܕܡܝܐ. ܐܝܐ ܨܘܒܐ ܠܐ ܝܠܗ ܠܚܝܡܐ، ܐܝܐ ܐܝܬܠܢ ܬܘܩܦܐ ܠܐ ܝܠܗ ܡܠܝܢܬܐ، ܕܡܨܝܢ ܐܢܐ ܦܪܫܢ ܐܢܐ ܕܩܬܬ̈ܐ ܬܘܪܢ ܠܐܣܪ̈ܐ ܕܐܝܬܠܝ ܐܢܐ ܓܘ ܗܘܠܐ ܦܥܠܢܐ، ܡܛܪܨܢ ܐܣܪ̈ܐ ܩܬܐ ܓܘ ܗܘܠܐ ܦܠܝܛܐ. ܐܝܕܢ ܡܚܙܘܝܐ ܝܠܗ ܐܝܬܠܢ ܠܐܟܐ ܕܐܟܝ ܗܘܐ ܠܢ ܐܢܐ ܐܝܬܠܝ. ܚܙܝ ܡܘܕܝ ܐܝܬܠܢ ܐܚܪܢܐ تعاريف ܠܐܟܐ. ܐܝܬܠܢ ܬܘܩܦܐ ܕܚܦܛܢܬܐ. ܡܘܕܝ ܐܝܬܠܝ ܐܚܪܢܐ؟ ܬܘܩܦܐ ܕܚܦܛܢܬܐ. ܬܘܩܦܐ ܚܦܛܢܬܐ. ܡܘܕܝ ܝܠܗ ܬܘܩܦܐ ܕܚܦܛܢܬܐ؟ ܝܠܗ ܣܓܐ. ܣܓܐ ܒܘܫ ܟܘܦܐ ܡܢ ܬܘܩܦܐ. ܐܝܬܠܢ ܠܫܘܢܝܐ ܕܦܥܠܢܐ، ܐܝܬܠܢ ܡܩܛܪܐ ܚܦܝܛܐ، ܡܛܪܨ ܠܝ ܡܩܛܪܐ ܚܦܝܛܐ. ܕܐܠܢ ܐܘ ܣܓܐ ܒܘܫ ܟܘܦܐ، ܛܪܨ ܠܝ ܡܩܛܪܐ ܚܦܝܛܐ، ܝܠܗ ܬܘܩܦܐ ܕܚܦܛܢܬܐ. ܘܪܡܙܐ ܕܝܗ، ܪܡܙܐ ܝܠܗ EA. EA. ܐܬܝܢ ܚܙܝܢ EA ܕܐܟܝ ܡܦܠܛܢ ܐܝܬܠܗ ܩܢܘܢ. ܝܠܗ ܐܝ ܬܘܩܦܐ ܕܐܢܐ ܡܨܝܢ ܛܪܨܢ ܠܐܟܐ ܗܘܠܐ ܡܩܛܪܐ ܚܦܝܛܐ. ܡܫܢܝ ܡܢ ܗܘܠܐ ܦܥܠܢܐ ܠܕܐܢܝ ܐܝܬܠܢ ܡܩܛܪܐ ܚܦܝܛܐ. ܐܝܕܢ ܠܐܟܐ ܩܢܘܢ ܕܝܗ ܐܝܬܠܗ ܩܢܘܢ. ܡܘܕܝ ܩܢܘܢ ܕܝܗ؟ EA ܬܘܩܦܐ ܕܚܦܛܢܬܐ ܝܫܘܐ ܠܢ ܠܐܟܐ ܬܘܩܦܐ ܕܡܩܛܪܐ ܚܦܝܛܐ ܒܨܪ ܐܢܝ ܐܝܬܠܢ ܬܘܩܦܐ ܕܗܘܠܐ ܦܥܠܢܐ. ܐܘܐ ܚܕ ܩܢܘܢ ܐܝܬܠܝ ܠܐܟܐ. ܕܐܢ ܚܕ ܩܢܘܢ ܐܝܬܠܝ ܠܐܟܐ. ܐܝܬܠܝ ܬܘܩܦܐ ܕܚܦܛܢܬܐ ܠܦܘܥܠܐ ܗܦܟܝܐ. ܕܐܢ ܐܝܬܠܢ ܬܘܩܦܐ ܕܚܦܛܢܬܐ ܠܦܘܥܠܐ ܗܦܟܝܐ. ܡܘܕܝ ܝܠܗ ܪܡܙܐ؟ ܗܡ نفس الشي ܪܡܙܐ. ܪܡܙܐ ܝܠܗ EA dash. ܐܝܕܢ EA dash ܝܠܗ ܠܗܘܠܐ، لأنه ܐܝ ܬܘܩܦܐ ܐܢܢܩܝܬܐ ܡܫܢܝܬܐ ܕܗܘܠܐ ܦܠܝܛܐ ܠܡܩܛܪܐ. ܕܐܢ ܡܩܛܪܐ ܚܦܛܢܬܐ. ܐܝܕܢ ܠܐܟܐ EA dash ܝܫܘܐ ܬܘܩܦܐ ܕܚܦܛܢܬܐ ܡܚܠܚ ܚܕ ܒܐܚܪܢܐ. ܒܣ ܡܘܕܝ؟ ܒܨܪ ܬܘܩܦܐ ܕܗܘܠܐ ܦܠܝܛܐ ܠܐܟܐ. ܕܐܢ ܐܗܐ ܦܥܠܢܐ ܝܗܘܐ. ܐܢܐ ܐܢܝ ܝܗܘܐ ܦܥܠܢܐ، ܐܢܐ ܐܢܝ ܦܠܝܛܐ، ܐܝܐ dash. ܐܢܐ ܬܪܝܢ ܩܢܘܢ̈ܐ ܗܠ ܕܝܗ. ܐܘܐ ܚܕ ܐܝܬܠܢ ܠܐܟܐ، ܐܘܐ ܬܪܝ ܐܢܐ ܡܦܠܚܚ ܠܗ. ܕܐܢ ܐܢܐ ܡܦܠܚܚ ܠܗ ܐܝܬܠܢ ܠܐܟܐ. ܐܝܕܢ ܐܢܐ ܗܕܝܐ ܡܨܝܢ ܡܦܠܛܢ ܚܕ ܩܢܘܢ ܐܚܪܢܐ، إنه ܡܨܝܢ ܡܦܠܛܢ، ܫܩܝܠܚ ܠܗ ܒܝܣ ܗܘ ܦܣܘܩܐ ܐܚܪܢܐ، ܗܡ ܚܕ ܡܦܠܚܚ ܠܗ، إنه ܫܘܚܠܦܐ ܓܘ ܚܒܝܫܐ ܕܚܡܝܡܘܬܐ ܐܝܬܠܝ ܠܐܟܐ ܕܦܘܥܠܐ، ܡܘ ܝܫܘܐ ܠܢ ܠܐܟܐ؟ ܬܘܩܦܐ ܕܗܘܠܐ ܦܠܝܛܐ ܒܨܪ ܡܢ ܬܘܩܦܐ ܕܗܘܠܐ ܦܥܠܢܐ. ܐܝܕܢ ܗܡ ܗܘ ܡܦܠܚܚ ܠܗ ܠܐܟܐ. ܗܡ ܗܘ ܐܚܪܢܐ ܚܕ ܡܢ ܩܢܘܢ̈ܐ ܕܡܦܠܚܚ ܠܗ ܠܐܟܐ. ܕܐܢ ܝܠܗ ܚܕ ܩܢܘܢ ܡܦܠܚܚ ܠܗ ܠܐܟܐ. ܐܢܐ ܡܨܝܢ ܦܠܛܢ delta H ܕܦܘܥܠܐ. ܡܐܝܟܐ ܡܨܝܢ ܦܠܛܢ؟ ܡܦܠܛܢ ܡܢ ܬܘܩܦܐ ܕܚܦܛܢܬܐ. ܗܡ ܗܘ ܡܨܝܢ ܦܠܛܢ، ܐܝܬܠܝ ܗܡ ܗܘ ܩܢܘܢ. ܐܢ ܕܐܬܐ ܠܢ ܫܘܐܠܐ، ܐܬܐ ܚܙܚ ܕܐܟܝ ܡܦܠܛܚ ܠܗ. ܐܢܐ ܝܠܗ ܩܢܘܢܐ ܕܐܝܬܠܢ. ܕܐܢ ܐܝܕܢ ܠܐܟܐ ܗܡ delta H ܕܗܦܟܝܐ، ܦܘܥܠܐ ܗܦܟܝܐ، ܕܐܟܝ ܦܐܫ ܠܢ؟ ܬܘܩܦܐ ܕܦܥܠܢܐ ܦܝܫܝ ܦܠܝܛܐ ܘܦܠܝܛܐ ܦܝܫܝ ܦܥܠܢܐ. ܐܝܕܢ ܠܐܟܐ ܐܢ ܛܠܒ ܠܝ ܬܘܩܦܐ ܠܐܟܐ ܕܦܘܥܠܐ ܗܦܟܝܐ، ܬܘܩܦܐ ܕܦܥܠܢܐ ܒܨܪ ܬܘܩܦܐ ܕܦܠܝܛܐ. ܗܡ ܗܘ ܐܝܬܠܝ ܩܢܘܢ. ܐܝܕܢ ܐܢܐ ܐܝܬܠܝ ܐܢܐ ܩܢܘܢ̈ܐ ܠܐܟܐ. ܕܐܢ ܐܝܬܠܢ ܐܢܐ ܩܢܘܢ̈ܐ ܗܕܝܐ، ܐܪܒܥܐ ܩܢܘܢ̈ܐ ܐܢܐ ܡܦܠܚܢ ܠܐܟܐ. ܡܬܘ ܡܘܒܠܐ. ܡܬܘ ܡܘܒܠܐ ܠܐܟܐ. ܐܢ ܐܬܝܢ ܚܙܝܢ ܪܘܫܡܐ ܠܐܟܐ، ܡܟܡܠܚ ܠܗ. ܐܝܕܢ ܕܐܠܝ ܐܢܐ ܬܘܩܦܐ ܕܚܦܛܢܬܐ، ܕܐܟܝ ܡܨܝܢ ܦܠܛܢ ܬܘܩܦܐ ܕܦܘܥܠܐ ܩܕܡܝܐ ܘܬܘܩܦܐ ܕܦܘܥܠܐ ܗܦܟܝܐ. ܐܝܬܠܝ ملاحظات، ܩܕܡ ܕܐܬܝܢ ܐܢܐ ܚܙܝܢ ܐܢ ملاحظات، ܝܠܗ ܠܐܟܐ ܡܘܕܝ ܝܠܗ ܐܢ ملاحظات. ܡܢ ܕܐܢܐ ܟܐ ܒܣ ܓܪܓܕܢ ܐܢܐ ܪܫܡܢ ܗܘ ܟܦܝܦܐ ܠܐܟܐ. ܪܫܡܚ ܠܗ ܗܘ ܟܦܝܦܐ ܕܐܝܬܠܝ ܐܢܐ ܠܐܟܐ، ܕܡܨܝܢ ܛܒܩܢ ܐܢܐ ܩܢܘܢ̈ܐ ܠܐܟܐ. ܕܝܠܢ ܡܨܝܢ ܐܢܐ ܡܛܒܩܢ ܐܢܐ ܩܢܘܢ̈ܐ ܕܐܝܬܠܝ ܠܐܟܐ ܓܘ ܕܐܘܐ ܣܗܡܐ ܕܦܘܥܠܐ. ܐܝܬܠܢܝ ܬܘܩܦܐ ܘܐܝܬܠܢܝ ܡܙܠܐ ܕܦܘܥܠܐ. ܐܝܬܠܝ ܠܐܟܐ، ܐܝ ܝܠܗ ܬܘܩܦܐ، ܐܘ ܝܠܗ ܡܙܠܐ ܕܦܘܥܠܐ. ܐܘ ܝܠܗ ܦܘܥܠܐ ܩܕܡܝܐ. وبالعكس ܕܝܗ ܡܘܕܝ ܐܝܬܠܢܝ؟ ܦܘܥܠܐ ܗܦܟܐ. ܐܘ ܦܝܕ ܠܢ درس ܕܐܬܐ. ܕܝܠܢ ܦܝܕ ܠܢ درس ܕܐܬܐ، ܡܟܡܠܚ ܠܗ. ܐܝܬܠܢܝ ܠܐܟܐ ܓܘ ܕܐܘܐ درس ܕܐܬܐ ܗܕܝܐ ܬܡܚ ܠܗ ܐܘܐ ܪܘܫܡܐ ܕܝܠܗ ܕܐܬܐ ܐܠܢܝ. ܗܘܝܬܘܢ ܒܣܝܡ̈ܐ، ܡܨܝܬܘܟܘܢ.